ता परिचय दबुनी सुदामार वेश धरिची आपना सुदामा बोली शैतान शैतान इला कोना परिचय दबुनी तू जहा करती कर मो शेष कथा मु से काम कर पड़ी आ तमे बिना तुम पाछो करबो मु आत्महत्या भाई कथाटा बहुत आगକୁ चली गलन ए देखुना साली केମିତି मरी पकाई मते भय करूनी सेही पाई कहली सेही दिन एडो किरोसिन पके जीवंत मार देबा मना करे देखु तो हमारा बिल्ली हमको मियां जीवन रे बेले बेले एमिति का भूल है जाए रे भूल है जाए नागो जाई हुए या पछको फेरी हुए आखिर सपन सबु लुह हेई बही जाए तते मुक्ति दरकार आज मु तते मुक्ति देवी तो कंटी टीपी तते एजी शेष कर देवी तू सला कुकुर मते कुकुर सजेले कुकुर सडा मो जन्म किछि नै तते टिके आसीलो किए कहला हां तू एडी कमे आसो आसो टिके भी लाज शरम नाही तम दिटा को तमे दिटा मनुष्य ना पशु के आसो आसो एति की मानविकता नाही अरे गोटे मनुष्य ही आ गोटे मनुष्य को मारिबा इच्छा करूछ आ तमे मो भिड़ई भाई हेइछ केते भूल करिवो केते कष्ट देले तुम मन को शक्ति मिलिबो आज तुम बापा को सब कथा कहि देबी सब गोटे गोटे तुम बापा को कहिबी हां हबे तुछा फिलोसफी काई मानु हां मो बापा को कहिबो नाही नाही मो बापा को कहिबो ए बापा सब विषय रे केबे तू जानिछि नाही बापा को कहले से सब मोर कोन ताकी बकिबो हे तू चुपचाप बैठ जीवो ता नहले तू सड़ा हेलो कौन करे सा पूरा पुलिस फोर्स सामने को पसी आछंती कौन कहले
ହୃଦୟ ଭିତରେ ତିନି ଚିତ୍ରର ଜାଗା ଦରକାର। ଭଲ ଖାଇବା ପାଇଁ ମଟନ ପଲଉ ବିରିୟାନୀର ଆବଶ୍ୟକ ନାହିଁ। ସ୍ୱାମୀର ପେଟକୁ ଭଲ ଲାଗୁଥିବା ଶାଗ ପଖାଳରେ ସନ୍ତୁଷ୍ଟ ହବା ଦରକାର। ଭଲ ପିନ୍ଧିବା ପାଇଁ ଦାମୀ ଦାମୀ ପାଟ ଶାଢୀ ନୁହଁ, ଫୁଟପାଥରେ ବିକ୍ରି ହଉଥିବା ସ୍ୱାମୀର ଆଖିକୁ ଭଲ ଲାଗୁଥିବା ଶସ୍ତା ଶାଢୀରେ ସନ୍ତୁଷ୍ଟ ହବା ଦରକାର। ହେଲେ ତୁ ମୋ କଥା ସେଦିନ ବୁଝିଲୁନି। ମଉସା, ଜାତି ଗୋତ୍ର ନଥିବା ମୁଁ ଗୋଟେ ଅନାଥ ପିଲାଟେ। ମୁଁ ତମ ସହିତ ବିଶ୍ୱାସଘାତକତା କରିବିନି ତ ଆଉ କିଏ କରିବ ମଉସା? ଏକଥା ତମେ ସେଦିନ ମତେ କହିଥିଲ ନା? ବାବୁ, ମଣିଷ ଜନ୍ମ ପାଇଁ ଆପଣଙ୍କ ବାରଣ୍ଡାରେ ମୁଁ କୁକୁର ଭଳି ବନ୍ଧାଇଲି, କୁକୁର ଭଳି ରହିଲି। ସେତେବେଳେ ତ ଆପଣ ମତେ କିଛି କହିନଥିଲେ। ତାହେଲେ କାହିଁକି ବାବୁ, କାହିଁକି ଆଜି ତମେ ମାନେ ସମସ୍ତେ ମତେ ଆଜି ଏମିତି ଦୁର୍ବଳ ସଜାଇ ଦଉଛ? ଆରେ ଚାନ୍ଦଟା ତ ମହିଳା ହେଇ ସାରିଛି। ମହିଳାକୁ ଘାଟି ଚପାଟି ଏମିତି ଦୁର୍ଗନ୍ଧ ସୃଷ୍ଟି କରିବାକୁ ଚାହୁଁଛ କାହିଁକି? ମୋ ଇଜ୍ଜତ ଟିକକ ମୁଁ ହରାଇ ବସେ, ଏକଥା କଣ ତମେ ମାନେ ଚାହୁଁଛ? ତୁ ସେମିତି କହନା। ଆରେ କିଏ କହିଲା ତୋ ଦେହଟା ମଇଳା ହେଇଯାଇ? ଆରେ ବାବା, ଆରେ ଘୃଣାରେ ତ ମୁହଁକୁ ଛେପ ପକାର ପକାନ୍ତୁ, ଆପତ୍ତି ନାହିଁ। এই বড় দোকানিরে তো দেহরে পড়িଥିବ ଛେପ ପକାରକୁ ମୁଁ ମଥି ଦେବି। এই ଘରେ এই ଦେଖ ତୁ କୋଉଠୁ ଆଣିଲୁ? କିଏ ଦେଲା? ସତ କହ। ନାଇଁ, ସତ କହ ଛାଡ଼ିଲେ ଦେଲେ ତ କହ ଚାନ୍ଦା ଭାଇ ଏତେ ବଡ଼ କଥା ଧରିଲେ ତ କୁକୁରେ କହ ନା। ଆରେ ତମେ ଏଠି? ତମେ କି? ମୁଁ ଜାଣିପାରୁଛି ମୁଁ କିଏ, ମୋ ପରିଚୟ କଣ, କୋଉ ସମ୍ପର୍କକୁ ଆଧାର କରି ମୋତେ ଗୁଡ଼େ ଟଙ୍କା ଦେଇଛି। ଏମିତି ଅନେକ ଗୁଡ଼ାଏ ପ୍ରଶ୍ନ ଆପଣମାନଙ୍କ ମନ ଲୁଣ୍ଠି ନରଖିବ। ହେଲେ ବିଶ୍ୱାସ କରନ୍ତୁ, ସେ ଚୋରି କି ଡକାୟତ କରିନାହାନ୍ତି। ତାହେଲେ ତମେ କିଏ, କଣ ତମ ପରିଚୟ, ତମ ନାଁ କଣ? ପରିଚୟ ଦେଲା ଭଳି ମୋ ପାଖରେ କିଛି ନାହିଁ। କେବଳ ଏତିକି ଜାଣି ରଖନ୍ତୁ, ଆପଣମାନଙ୍କ ସଭ୍ୟ ସମାଜ ବଦନାମ ଗଳିର ମୁଁ ଗୋଟେ ଝିଅ। ତମ ନାଁଟା କଣ? ମୋହିନୀ।